ໄປ ເດີນຕໍ່ລູກ ເດີນທາງຕໍ່ ເດີນທາງຕໍ່ ຄ່ຳພຸ້ນລະ ເຂົ້າເຮືອນອີກຄືເກົ່າ. ມາແລ້ວ ທີມງານປັ່ນເຂົ້ານ້ອງບອຍພີ່ນ້ອງ. ແຕ່ກໍບໍ່ເຫັນນະເບິ່ງນະ ຄົນບໍ່ເຫັນ ລົດຄັນນັ້ນແຫຼະເກືອບຕຳ ເກືອບຕຳນະ. ມາເກັບເຂົ້າມາກ້າໃຫ້ແມ່ແລ້ວນ້ອງບອຍ. ສະບາຍດີອີກຮອບເດີພີ່ນ້ອງ. ເຫັນລົດເຮົາມາຢູ່. ສະບາຍດີເບິດຄູ່ຄູ່ຄົນເດີຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມເດີພີ່ນ້ອງ. ມາລຸ້ນກັນ ມາລຸ້ນກັນ ນ້ຳເຢັນມາກິນພ້ອມ. ລຸງພອນຊິໄດ້ຈັກສອບມື້ນີ້? ໂອ້ຍ ໂພດໂພ ປີນີ້ໂພດໂພ. ນ້ອງບອຍຍັງໄປຊື້ກະສອບ. ຕັ້ງລົດຖ້າ ມາຫຳມາກ່ອນ ມາຫຳຍັງໄປຊື້ແປັບໜຶ່ງ. ມາແລ້ວ ຄົນຫຼໍ່ຂອງແມ່ບົວ. ເອົາປະໄວ້ກະສອບນະ ຂຶ້ນໄປເອົາກະຕິກນ້ຳລົງມາ ຕິກນ້ຳເຢັນນະ. ຂັບຊາເລັງລົງມາໂລດ ມາຫຳ. ຮະ? ເອົາອັນນ້ຳແຂງໃສ່ກະຕິກແດງ ແລ້ວກະເອົາຊາເລັງລົງມາໂລດລູກ. ມາສູ່ໝູ່ກິນນ້ຳນະ. ເຂົ້າກ່ອງບໍ່ໄດ້ ບໍ່ໄດ້. ກ່ອງບໍ່ໃຫຍ່ ໂອ້ ຍັດບໍ່ທັນ ຊື່ບໍ່ທັນລົດ. ອັນມື້ນີ້ນະ ມີອັນຫຼາຍລ້ານຢູ່ບໍ່ຊະ? ຫຼາຍເລີຍ. ຍັງຊິໄປເລື້ອຍໆ ໄປໂລດ ໄປໂລດ ບັດຮອດຂ້ອຍກູ້ເຂົ້າງານ ແລ້ວກໍມາເກັບໃຫ້ຂ້ອຍແດ່ ສຸດທ້າຍແລ້ວກໍແລ້ວລະບັດນີ້. ໂອ້ຍ ມັນແຮງຍັງບໍ່ຫຼາຍ. ເຂົາຍັງບໍ່ໃຫ້ວຽນລົດເລີຍ ດຽວນີ້ເຂົາອຸດເອີ້ນໄວ້ຢູ່ ຍັງບໍ່ວຽນລົດເດ້. ບໍ່ພະນັນກັນບໍ່ນີ້ ຊິໄດ້ຈັກສອບ? ເຄີຍພະນັນໄດ໋ນີ້. ເຮົາຊິລົງເຟສ ຫຼືເຮົາຊິລົງເຟສໃສ່ຢາຢູ່? ລົງແຫຼະ ເຈົ້າພະນັນກັບຂ້ອຍບໍ່? ເຮົາຊິວ່າປິດເລີຍເດີລົດ ເຮົາຊິວ່າ 10 ປາຍເທົ່າໃດ? ເອົາ ເຮົາຊິວ່າ ເຮົາຊິວ່າອັນ ຊິຟ້າວກ່ຽວເດີ ຈັກໜ້ອຍອີກສອງສາມມື້ປິດໄດ້ລົດນີ້ ບໍ່ປັ່ນໄດ້ ຊິວ່ານີ້ນະ ໃຫ້ຟ້າວໆເດ້. ຫົວໜ້າລົດປັ່ນວ່າບໍ່ເກີນ 13 14 ສອບ ພີ່ນ້ອງມາລຸ້ນກັນພີ່ນ້ອງ ວ່າປ້າບົວຊິໄດ້ຈັກສອບ. ຟ້າວກ່ຽວໄວ້ໆ ປາຍຂອງປີກາຍຍັງບໍ່ໄດ້ ລຸງແຫຼຂ້ອຍນະ ປີນີ້ນະ ໂພດໂພວ່າເຂົ້າ ຫຼຸບຄັກຫຼຸບແນ່. ໄດ້ເຂົ້າ ໄດ້ເຂົ້າ 60 ເຈົ້ານັ້ນໃດ ໄດ້ເຂົ້າ 60 ປີກາຍນີ້ເດ້ ປີແລ້ວມັນໄດ້ 80 90. ເອີ ແປະ ເຈົ້າກໍບໍ່ຫຼຸບບໍ່ຫຼາຍໃດ ຫຼຸບຫຼາຍເລີຍ. ເອົາ 80 90 ກໍໄດ້ 60 ສອບ. ເຈົ້າໄດ້ໃສຂອງເຈົ້າ? ເຈົ້າໄດ້ ຫຼຸບເບິດງາມ ຂອງແມ່ນ້ອງບອຍຕິ ປີທີ່ແລ້ວນີ້ 188 ປີນີ້ຫ້ອງກໍໄດ້ 33 ຫຼື 34 ສອບພີ່ນ້ອງ ຊິແລ້ວທົ່ງເລີຍ. ທາງໂຍງກໍ 13 ນີ້ມາລຸ້ນກັນຮອບນີ້ນີ້ ລຸ້ນກັນຮອບນີ້ ແລ້ວກະເຫຼືອເຂົ້າງານສາມໄຮ່ເທົ່ານັ້ນແຫຼະ. 12 ບໍ? ໂພດວ່າຫຼຸບແຮງ. ໂອ້ຍ ລຸງພອນລາວກໍເລັ່ງຕັດດອນນ້ອຍອັນນະ ແຈມັນແລ້ວ ແລ້ວຈັ່ງຊິຂຶ້ນມາ. ຈັ່ງມາລໍລຸ້ນກັນພີ່ນ້ອງ ດຽວປ້າບົວອັບເດດໃຫ້ເບິ່ງວ່າຊິໄດ້ຈັກສອບ. ຕຽມປະຕິບັດໜ້າທີ່ ເຄື່ອງລຸດໆ ແລ້ວເຄື່ອງມັນນະ ເບິ່ງ ເບິ່ງ ເອົາໜ້າມາໃຫ້ພີ່ໃຫ້ນ້ອງເບິ່ງດູ ບໍ່ເຫັນກັນຫຼາຍ ໜ້າແຫຼປື້ໆ ພີ່ນ້ອງເອີຍ. ເບິດສະບາດນີ້ ມັນມ່ວນອີ່ຫຼີໄດ໋ ຂອງແດງນະ ຄືເບິ່ງສອງສາມມັນຍັງຫຼຸດໆໆໆໄປໂລດ ຈັກລົດ ຊິປະມານນີ້ພີ່ນ້ອງ ແຕ່ລະມື້ແຕ່ລະເວັນນ້ອງບອຍ. ເຄື່ອງເດ້ ກຸມລຸດໆ ມັນຄືມາມືດຄະລືຄະລືແທ້ລະ ຮະ? ໂອ້ຍ ຍັງວ່າບໍ່ໄດ້ພໍ 5 ນາທີດອກ ນີ້ເນາະ ຂຶ້ນເບິ່ງເທົ່ານັ້ນແຫຼະ ຈົນລອຍແຂນ ລູກຊາຍ ປັບໆໆໆໆ ເດືອນຢູ່ເຂົ້າຊອງ ຫໍ່ມິດຊິດປານໃດກະໄດ້ເນາະ. ໄປລຸຍລູກ ຈັ່ງມາລຸ້ນກັບນ້ອງບອຍ ໄປປັ່ນໃຫ້ໝູ່ນະມີແຕ່ເຂົ້າ ເພິ່ນວ່າໄປປັ່ນຂອງເຈົ້າຂອງມີແຕ່ຫຍ້າວ່າຊັ້ນ. ມາ ມັນສຽງດັງພີ່ນ້ອງ ກະລໍຖ້າລຸ້ນກັນພຸ້ນລະ. ໂອ້ຍ ນນັ້ນ ພີ່ນ້ອງຫຼາຍຄົນກໍຖາມຫານ້ອງບອຍວ່າບໍ່ຄ່ອຍເຫັນ. ນີ້ເດີຈ້າ ແຕ່ລະມື້ນ້ອງບອຍໄປແບບນີ້ຈ້າພີ່ນ້ອງ ເຊົ້າຄ່ຳ ແຕ່ລະມື້ໄປຄ່ຳປຸບ. ນີ້ລະ ງານຂອງນ້ອງບອຍ. ປ້າບົວເຖິງວ່ານະ ນ້ອງບອຍກັບນ້ອງບິກກໍບໍ່ຕ່າງກັນຫຍັງດອກ ເລື່ອງອັນສູ້ແດດແຕ່ລະມື້. ນ້ອງບິກກໍປາກໂຄ້ງເບິດພີ່ນ້ອງ ເປັນໄຂ້ແລ້ວກໍສົງໄສເພິ່ນຮ້ອນໃນ ເພິ່ນເລັ່ງນ້ຳເຢັນຫຼາຍ. ເມື່ອກີ້ນີ້ແມ່ຂຶ້ນໄປ ອ້າປາກໃຫ້ແມ່ເບິ່ງ ແມ່ເບິ່ງແດ່ປາກເຮົານີ້ ເພິ່ນວ່າເປັນໂຄ້ງ ເຫງືອກໂຄ້ງໄປເບິດພີ່ນ້ອງ. ສະເພາະເພິ່ນຈັ່ງວ່າ ເພິ່ນຈັ່ງເປັນລົມເມື່ອວານ. ເປັນພອງຂຶ້ນຕາມເຫືອກເພິ່ນນະ. ໜຶ່ງສອບຈ້າ. ໂອ້ຍ ປີທີ່ແລ້ວນະພີ່ນ້ອງເອີຍ ລາກອອກກໍບໍ່ຢາກທັນ ກະສອບເຂົ້ານະ ເຂົ້າມັນງາມ ມັນໄຫຼເລື້ອຍໆລົງ ຄົນປັ່ນກໍຈົນອ່ອນຊອນ. ເຂົ້າປ້າບົວນະ ຄາວດຽວລາກອອກ ຄາວດຽວລາກອອກ. ປີນີ້ ໂອ້ຍ ເວົ້າແລ້ວກໍເວົ້າອີກ ປ້າບົວກໍຊິເວົ້າແຕ່ຄວາມເກົ່ານີ້ແຫຼະ ທໍ້ແທ້. ຫົວໜ້າກໍຊິປະມານນີ້. ພະຍາກອນຂຶ້ນມາແລ້ວ ສອບທີສອງພີ່ນ້ອງ ແຕ່ວ່າກອງເຂົ້ານະບົກໄປວາບໆແລ້ວ. ກໍມີລຸ້ນເຂົ້າງາມທີ່ປ້າບົວເພິ່ນແຫຼະ ເຂົ້າໃຫຍ່ປ້າບົວ ເພາະວ່າເພິ່ນຄ່ອນຂ້າງເປັນຫ່ວງແດ່ຈັກໜ້ອຍເນາະ ສາມໄຮ່ກະ ເບິດແລ້ວພີ່ນ້ອງ. ສຳລັບປີນີ້ ເຂົ້າກາງປ້າບົວ ໂອ້ຍ ເບິ່ງພີ່ນ້ອງ ໄປ ໄປນັບເບິ່ງພີ່ນ້ອງ ໄປນັບເບິ່ງວ່າໄດ້ຈັກສອບ ເພາະອັນນີ້ຄືຂີ້ລ້ານແລ້ວ ບໍ່ໄດ້ພໍສອບດອກ. ມາລຸ້ນ ມາລຸ້ນພີ່ນ້ອງຈ໋າ. ໂອ້ ຂຽດກະເຕັ້ນແຊວໆ ຂຽດຫຼາຍຂະໜາດ ສອງ ສີ່ ຫ້າ 15 ຫ້າ ສາມ 15 16 17 18 19 20 ສອບພີ່ນ້ອງ. ອ້າວ ໄດ້ 20 ສອບເສີຍເດີ. ຫົວໜ້າລົດປັ່ນວ່າປະມານ 13 14. ຟັງແດ່ນ້ອງບອຍວ່າຄັນໄດ້ 30 ຊິຊື້ລ້ຽງທີມງານ ແມ່ນເດີ. ໂອ້ ລູກຊາຍຂ້ອຍລະຢືນເທີເລີຢູ່ເທິງພີ່ນ້ອງ. ໄດ້ 20 ສອບພີ່ນ້ອງ ສະຫຼຸບເຂົ້າປ້າບົວເຂົ້າກາງທັງທົ່ງເລີຍນະ ໄດ້ 50 ກວ່າສອບພີ່ນ້ອງເອີຍ. ງວດທີ່ແລ້ວ 34 ງວດນີ້ 20 54 ສອບ. ໂອ້ຍ ປາຍຂອງປີທີ່ແລ້ວກໍບໍ່ໄດ້ເຖົ້າເອີຍ. ວ່າບໍ່ເປັນແລ້ວ. ຕາຍ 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 ມັນໃໝ່ອີກ. ລຸງພອນເຈົ້າເຮັດນາແນວໃດປີນີ້? ໂອ້ຍ 180 ປາຍພຸ້ນ. ລຸງພອນເຮັດນາຂີ້ຄ້ານ ປີນີ້ໄດ້ 50 ໂຕວ່າແນວໃດ? ເປັນ 100 ກວ່າພຸ້ນ. ເອີ ຫາຍໄປ 100 ກວ່າສອບ. ເປັນໄງ ພອນລ້ຽງໄກ່ແລ້ວ ເຂົາວ່າໄປລ້ຽງໄກ່ແລ້ວເຮັດເຂົ້າບໍ່ໄດ້. ໂອ້ຍ ສົງໄສແມ່ນ ເຊົາລ້ຽງໄກ່ເດີຍາຍພອນ. ແມ່ນບໍ່ຈັກຍາຍພອນ ວົນແຕ່ນຳໄກ່ບໍ? ບໍ່ໄດ້ວົນນຳເຂົ້າເນາະເຮີ້ຍເນາະ. ໂອ້ຍ ແມ່ນແລ້ວນະ. ເອີ ຫຼອກກັນຫຼິ້ນ ແຊວກັນຫຼິ້ນ ຄາຍເມື່ອຍພີ່ນ້ອງເອີຍ. ເອົາ 50 ສອບກໍກິນບໍ່ເບິດດອກເນາະພີ່ນ້ອງເນາະ ແຕ່ວ່າບໍ່ໄດ້ຊິຄິດຊິຄ້າຊິຂາຍນີ້ຄືເບິດສິດແລ້ວ ປ້າບົວນະ. 50 ສອບນີ້ຖືວ່າທຶນນັ້ນ ທຶນຊື້ປຸ໋ຍກໍເກືອບແມ່ນບໍ່ໄດ້ພຸ້ນແຫຼະພີ່ນ້ອງເອີຍ. ເອີ ທັງນ້ຳເມືອກ ທັງນ້ຳມັນ ທັງປຸ໋ຍ ທັງຫຍັງແຫຼະ ມາໄລ່ສະເລ່ຍເບິ່ງນີ້ ຫຼຸບເປັນຫຼຸບ ຫຼຸບແຮງພີ່ນ້ອງ ຫຼຸບ. ຊື້ເຂົ້າກິນດີກວ່າເດ້ ຖ້າເປັນແບບນີ້ນະ ເພາະວ່າເຂົ້າຕັນໜຶ່ງອະ ຊ່ວງນັ້ນ ຊ່ວງຝົນຕົກມື້ກີ້ນີ້ ຕັນໜຶ່ງ 6000 ບາດເທົ່ານັ້ນ ຊື້ປະມານ 2-3 ຕັນນີ້ກໍເຫຼືອກິນແລ້ວເນາະ. ສະຫຼຸບຄວາມໄດ້ຄວາມມາຂອງປ້າບົວກັບລຸງພອນປີນີ້ ໂອ້ຍ ອ່ອນໃຈຊະເຫຼືອເກີນ. ຝົນຕົກອີກຫຼາຍໄຖນາເລີຍ ເວົ້າໃຫ້ແຊວກັນ. ຮຽບຮ້ອຍພີ່ນ້ອງ ຮຽບຮ້ອຍ. ໄອ້ອັນມາອັນເຂົ້າໂພດນະ ບໍ່ໄດ້ໄວ້ ພໍ່ໃຫຍ່ວຽດ ເພິ່ນຍັງຊອບຈັ່ງໃດແລ້ວ ນາເຂົາບໍ່ມີ. ເຂົ້າພັນຫຍ້າຫຼາຍນີ້ ໃຜຊິມາເອົາແນວ ມາເອົາເດີ ລຸງພອນວ່າ. ເຂົ້າໂພດຫຼາຍຂະໜາດ ຫຼຸບຫຼາຍແລ້ວ ຫຼຸບຫຼາຍ. ເອີ ຫຼຸບຫຼາຍ ຫຼຸບຫຼາຍ ຫຼຸບແຮງອີ່ຫຼີເນາະ. ໂທຫາໄອ້ຕົ້ນ ມຶງດູແມ່ນລາວແລ້ວ ລາວບໍ່ມີ ບໍ່ເປັນ ລາວຢາກຂີ່ເຂົ້າຄືກັນແຫຼະ. ກໍບໍ່ລາວໂທລະສັບລົງມາ ເບິ່ງ ມາ ອຳລາພາຈາກແລ້ວຈ້າພີ່ນ້ອງ ພົບພໍ້ປ້າບົວ ແລະ ຄອບຄົວຄລິບໜ້າຈ້າ. ນ້ອງບົວກໍຊິເດີນຕໍ່ແລ້ວຈ້າ ໄປແລ້ວຈ້າ ສະບາຍດີພີ່ນ້ອງ. ສະບາຍດີ ລຸງພອນ ສະບາຍດີ.